ဒါတော့ချက်နီးငါတလောက်ပေါင်းချက်နီးပေါ့နော်တော့ချက်ငါတလောက်ပေါင်းချက်နီးတညာလုံးနဲ့ထားပြီးတော့အဲ့တော့ပေါ့နော်ဒါငါတလောက်ပေါင်းဥအကြီးကြီးပဲတညာလုံးပေါင်းထားဆိုတော့အယူကနူးအိနေရပါအစိုးကလေးကတည်းအလမဲနေလာပါရှင်။ခင်ခုနားမူကနားမူရောင်းမရဲ့ရောက်ရောက်နေပါတယ်။အဲဒီအချိန်မှာဆိုသူတို့ရောက်မှအရန်ပေါ်တဲ့အစည်းကြီးရဲ့ငါးတမျိုးချက်စားမှဖြစ်ပါတယ်။ဒီတော့ဘနောငါးတလောက်ကအကြီးကြီးပဲဘနောအဲ့ဒါကိုဘနောမူကတော့မခုတ်တတ်ဘူးဘနော။ဒါဟိုဒီကအမကြီးတယောက်ခုတ်ခိုင်းတာ။ငါးတလောက်ကဥရှိရဲ့ဘနော။သူကမခုတ်တိုင်ပြလို့တော့ငါးတလောက်ကဥရှိရဲ့ဘနော။မခုတ်တိုင်အထက်ကဥကကြေသွားဘနော။ဥကွဲသွားတယ်အဲ့ဒါကြောင့်မို့ခုတ်တက်တဲ့သူမှပဲ။အင်္ဂတလောက်ကိုပေါင်းပြီးတော့ချက်ဆောင်းပါဘောနော်ဒီမှာတယ်ရှိလာရေထွေนี่ดูซะแล้วเห็นมั้ยปนังกระตะละอุบ่เนาะถ้าคว่แตะๆตัวมาเว้ยกระตะละอุน้ำหมูรถแตะตออจี้บ่เนาะดียอมมาเว้ยกระตะละอุก็ซ้าพูล่ะนี่มองท่านน่ะมั้ยล่ะโอเคพี่โอ้อันนี้ตะตะมีปังตัวพี่กระปุกแล้วกระปุกแม่ตัวพี่เจ้ามันจะเล่าเนี่ยปุ๊ดโตว่าไม่ตัวเลยว่าสวยจะเรียนดีละอ๋อไม่เป็นดีตัวเอาไว้แต่เดิมอ๋ออ๋อแต่ยันนี่ไอ้ตัวมันจะเล่าก็อู้ไม่ชื่ออู้แหละคุณมาไปจ้าพูดเลยไอ้งั้นจะเล่าก็ตะเกลืออู้ไม่ชื่อที่အသေးတစ်ခုလေးရှိပါတော့ဒါဆိုင်နေပါတော့ဒါကြတော့ဥအော်ဥဥရှိတယ်အဲဒါကတေချာခုတ်ပြီးတော့ရေတေချာဆေးပြီးတော့အရတိုင်းနဲ့နှက်ထားတယ်အဲတချို့ကကြတော့အကြီးကုံမချို့ဖဲနဲ့ငါတလောက်ပေါင်းချက်တယ်အခုနားမူတော့ကြတော့အဲအကြီးကုံချို့တယ်ပြီးရင်ငါတလောက်ပေါင်းချက်ကြမယ်ကတားကြီးရဲ့ဒီရဲ့ကြက်တွန်းချီရဲ့ကြက်တွန်းမီရဲ့ရောထောင်ထားတာကိုဖြတ်တက်နေတာပေါ့နော်ဒီအရေကခမ်းပြီဆိုရင်အညီတွေမရှိတော့ဘူးအဲ့ချင်းချိုင်းထပ်ပြီးတော့ဒီမြားထပ်ပြီးတော့ငါကတော့ပေါင်းလို့ရရပေါ့နော်အဲ့ဒီခမ်းပြီပေါ့နော်အဲ့ဒီတိုင်မီအေးအေးလေးနဲ့နှက်ထားပေါ့နော်ဖေညာဖျောက်တော့လဲရွာထဲရဲဘလုံးပွဲဝါဒနာပါတဲ့လူတွေကကပတ်ဖလားပွဲကိုဆူပြီးတော့ကြည့်နေကြပါတော့နော်။ဒါကြောင့်ပေါ့နော်ဒါတညလုံးနှက်ထားပြီးတော့အဲမနေ့ရောက်တော့ဒါစားလို့ရပြီပေါ့နော်နူးနူးလေးနဲ့ဒီဘလောက်ပေါင်းပေါ့နော်။
ဒါတော့ချက်နီးငါတို့လောက်ပေါင်းချက်နီးပေါ့နော်တော့ချက်ငါတို့လောက်ပေါင်းချက်နီးတညာလုံးနဲ့ထားပြီးတော့မွေးနေရပဲဒါချင်မောင်ခါတက်ချင်မောင်ပေါ့နော်တောင်ရူးရူးပြုတ်ပြီးတော့အရွက်ကိုကြတော့တို့စီရအနေနဲ့စားပြီးတော့ဒီကကြတော့ခင်းကြီးနည်းနည်းတောက်မှဖြစ်ပါလေတင်းမဆူစွန်ဟင်းချထော်အရောလောက်ဆိုရပြီအစင်းဒါကိုပြန်ပြုတ်ပြီးတော့တွတ်စရာအနေနဲ့အရွက်ကိုတွတ်မယ်အရေကိုတောက်မယ်အတက်ချင်ပေါင်ရိုးရိုးပြုတ်ထားတာအဖက်ကိုတွတ်စရာတွတ်ပြီးတော့အရေကိုတောက်မယ်ဟဲ့ကျွန်တော်ဘာလို့ဒါငါတလောက်ပေါင်ဥအကြီးကြီးပဲဒါငါပြင်းငယ်ယူတီးဖြော်ထားတာဒါကကြတော့တက်ချင်ပေါင်အဲဒါကြတော့ရုံးပြီဒီတွေ့စရာပြုတ်တွေ့စရာအဲစနမူရလဲဘိုက်စားပြီဆိုတော့စားရမယ်နော်ခတဲ့ဘာရစားလူဖို့ကိုတော်တော်ပါလေမောနာရေးဖြစ်တော့ကိတ်တောက်စုကလေးဘမလာကပေါ်နာအတလူကတောင်းမှုစေတောက်စုကလေးရောတူခဲ့ပါလက်ခုဖို့ပြီတော့ကိုမျိုးလာရပ်စားလုံးကိုအာမင်လာမင်းချီချီပဲဦးချီခါပေါ်တော့တခါပေါ်နာနေတဲ့ဘယ်ရောနော်တလာဦးကြီးကြီးပဲတမောအတူရင်ငါတလာဦးနဲ့စားကြပါဦးနော်အစနမစားရမယ်နော်干嘛干？你不负责发生过吧？真的太牛！我的老五家嘞，那么对他都加倍多，明天三年加三高年四级的时候，只要麻烦，啥不了。นูนๆๆเนี่ยนี่สะลุกานะงะคูอู้รงะเผ่อู้รไม่จ้างไปตาอะไปตาสะลุกานไปตาอืมดูนะอะคือกับบูอ่ะอายุนูนๆเนี่ยล่ะเฉยๆนี่นะซาลูกานรู้หรอญาว่าซัดดิเลยสิอะโดนนี่พูดเหมียวสิพูดเหมียวสิเนี่ยก็สิมีดูแล้วพูดดูมีเสียตะปอแล้วเนี่ยเล่นลุยกันละอืมဒီရွာထဲကလူတွေကငါတို့လောက်ဖမ်းကြရပါနော်တို့ချောင်းကအကျယ်ကြီးပဲဒီချိန်ကတို့လောက်ပေါ်တယ်ပါနော်တို့လည်းပဲပါပိုက်တာဆက်လုကောင်းတယ်စင်စင်လေးငါတို့လောက်ကလေငါမငငယ်ရတစ်ခါနဲ့အခုတစ်ခါနှစ်ခါပဲစားဖူးသေးတယ်
น้ำหมูเบ้มาแล้วไม่ชิวตัวพัดกันชิคกี้พายมาจะเลยขอบคุณพ่อมินี่ข้าสบายดีแล้วป่ะอาดอเรื่องพูดอาข้าสบายดีแล้วบีกี่ยาแล้วนะมาชิลล์เปิดดูเลยนะมองแค่จานนี้บีกี่ซี่ทำของชิซี่จะอย่าลงเป้าท่านหรออายุอันนู้อีกเนี่ยแบบเว้ยคืออ่ะมันจะเป้าอันนี้แบบว่าคือเขาจะนุ่มสุดแบบเก่าเป้าอันนี้เท่าไหร่โอ้คุณเชมงั้นเรียสุรสาระเซนี่ปะเนาะมันตลกอ่ะอูกาละจีจงดีพัดเลยนี่ยามิเซ่ส่วนเบ้สุดแบบทำไมเอาไปตีเนี่ยเอาซาบิลงกันแต่เราเนี่ยซาบิลไอ้กายเชฟที่มันขาดได้ใช่ไหมวะเนาะไม่ใช่แล้วก็เป็นเนื้อที่ในตัวที่เราตัวสายกันมันจะลองจะเล่าว่าดอว่าเปรี้ยวเปล่าอะดอที่ถอดเดี๋ยวที่ป่วยเดี๋ยวที่ไม่เสร็จนะว่าชอบใครหรือว่าชอบนะว่าเปรี้ยวเปล่าไม่ต้องกันแต่เราไปสัวว่าจะมีอะไรจะเนี่ยนะแต่เอาไปดูเนี่ยจะมีชาว่าว่าดอเปรี้ยวเปล่าแต่ว่าคือไปดูเนี่ยเลยมีชาเชิญสุชาไม่ป้อใครสุป้อใครเชิญป้อป้อเจ้าก็จะมีกุหลาบตัวอู่เลยตัดสูแล้วต่อเลยตัวอ่ะอุเพสารเพสกุลาแพงก็สารดอกกุลาแพงเซลาแพงเซจันละเซจันละทางของตลาดในร้านที่เลือกชิ้นในแต้มกุหลาบดูเลยอโม่ส่งเงินตลาดเอาแย่ใจจ้ะจีเข้าน้ำมูลาระอโม่ปามาแล้วมีปลาตัวที่ที่วันเล็กตีเนี้ยไปเฉยวันเงาไปเฮ็ดเราไปเลยไปเลยดีพัดเลยแล้วนะมันปังมากเอาคือดูนะมันจะปังเนี่ยมันบาดอีกแค่คือคือเฮ้คุณน้ำมือเราซาลบีได้วะเนาะไอ้ยังซาลูกันเองก็ตลอดการซาอยากเข้าเลยวะเนาะพอเราส่วนใหญ่ตัวป่อได้เฉยมาไปปีเราดีว่ามาจ้าเราก็ตลอดแพงจ้าเราสุดเลยเราปอบอลเราซาเลยอุ้ยเลยจีบไอ้ยังซาลูกันเลยวะเนาะเฮ้น้ำมือเราวิดีโอเล็กก็สั่งที่จีบจ้าเราอารมณ์เจ๊สุดเต็มมาเลยเฮ้น้าวิดีโอเล็กจ้าเลยที่จะมาเนาะเด็ดจ้า